ເອົາ ສະບາຍດີພີ່ນ້ອງ ມື້ນີ້ເຮົາຊິພາໄປເລາະຢາມກັບໜູເນາະ ກັບພານຄົມເພິ່ນ. ແຕ່ຕອນໃສ່ເຮົາບໍ່ທັນໄດ້ຖ່າຍເບິ່ງເນາະ ເພາະວ່າເຮົາບໍ່ໄດ້ມານຳເພິ່ນ. ດີຕອນມາຢາມ ຕອນນີ້ກໍຢູ່ປະມານ 8 ໂມງ 8 ໂມງແລງ. ດຽວເຮົາໄປເບິ່ງກັນວ່າຊິໝານບໍ່ ມາລຸ້ນນຳກັນເດີ. ຍ່າງນຳກົ້ນເພິ່ນນີ້ແຫຼະພີ່ນ້ອງ ເພາະວ່າເພິ່ນວ່າໝາຍເດັດ ເພິ່ນວ່າເຂດນີ້ບໍ່ທັນມີໃຜມາກວນເທື່ອ ເພິ່ນວ່າເດ້. ລອງມານຳເພິ່ນເບິ່ງ ເພິ່ນກໍໜ້າຈະໂອເຄຢູ່ເດ້ພີ່ນ້ອງ. ເບິ່ງຮອຍເບິ່ງຫຍັງມັນກໍຈັ່ງໃດ ບໍ່ຈື່ຊ້ຳບໍ່ຈັກ. ຍັງບໍ່ເຂົ້າພີ່ນ້ອງ ຍັງບໍ່ເຂົ້າ. ກອງເພິ່ນອ້ອຍ ບໍ່ເຂົ້າກອງ. ນີ້ມັນກໍ ໂອ້ ມັນສັ່ນຕອກເນາະ ສັ່ນຕອກ. ຍັງບໍ່ເຂົ້າ ຍັງບໍ່ເຂົ້າເນາະ. ເຂົ້າ ອ່າ ໄປ ໄປ ເຮົາໄປເບິ່ງຫຼັງນີ້ຕໍ່. ພານຄົມເພິ່ນວ່າໝານໂຕໜຶ່ງແລ້ວວ່າຊັ້ນເດ້. ໂອ້ ໜູທົ່ງຂາວພີ່ນ້ອງ ຍັງບໍ່ແມ່ນໜູໃຫຍ່ເນາະ. ນີ້ ແຕ້ມແລກແຮງໝານ. ເອົາ ນີ້ກໍເອົາ ໝານ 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 ໝານແລ້ວ ມົດຂຶ້ນເລີຍເດ້ ມົດຂຶ້ນແລ້ວ. ເຂົ້າກ່ອນເນາະ ເຂົ້າ ເອົາ ໝານແລ້ວ ຫາຕໍ່. ເອົາ ເຈີອີກຫຼັງໜຶ່ງແລ້ວພີ່ນ້ອງເອີຍ. ໂອ້ ມີແຕ່ໜູທອງຂາວ. ເອົ້າ ນີ້ ແຕ້ມທີສອງເດີນີ້. ເອົ້າ ພໍໄດ້ຢູ່. ເອົ້າ ເອົາ ລຽບຮ້ອຍອີກແລ້ວຫຼັງໜຶ່ງພີ່ນ້ອງເອີຍ. ນີ້ ໝານແຕ່ໜູທອງຂາວ ມັນກໍບໍ່ໄດ້ຢູ່ໄກກັນ ນ້ອງບໍ່ຈື່ແລ້ວເນາະ. ໂອ້ ໂຕໃຫຍ່ເດີໂຕນີ້ ຫາກໍຖືກນີ້ເດີ ນີ້ ກົດຈຸລູຈຸລູ. ເອົາໄປ ເອົາໄປ ເອົາ ຊິດຶງໄປໃສ? ໜີບຂາ. ເອົາ ກົດມັນ ໄປໃສ? ໂອ້ ໜີບສອງຂາເລີຍເນາະ ເກືອບ. ໂອ້ ໂຕໃຫຍ່ເດ້ໂຕນີ້ ເຮັດເອົາຊິເນາະ. ລຽບຮ້ອຍພີ່ນ້ອງເອີຍ ພານຄົມເພິ່ນວ່າ ແຕ້ມທີສາມເດີນີ້ເນາະ ແຕ້ມທີສາມ ເກືອບບໍ່ຢູ່ ໜີບສອງຕີນເລີຍ. ເອົາແບບໃດ? ໂອ້ຍ ທຸບຫົວເລີຍຊິ. ໜີບສອງຕີນ. ເອົາ ໄດ້ສາມແຕ້ມລະຄືນນີ້. ໂອ້ຍ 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 ຕາຍຫວາ. ດຽວເຮົາກໍຊິເລາະໄປພຸ້ນແຫຼະພີ່ນ້ອງເອີຍ ພຸ້ນລົດເຮົາຈອດຢູ່ພຸ້ນ. ເອົາ ດຽວໄປຢາມອີກຕໍ່. ເຮົາໃສ່ 20 ປາຍຫຼັງພຸ້ນເດ້ ແຕ່ຫຼັງໃດມັນພາດເຮົາກໍບໍ່ໄດ້ຖ່າຍໃຫ້ເບິ່ງເດີ ເພາະມັນຈະເປັນຄລິບຍາວໂພດ. ຖ່າຍແຕ່ຫຼັງໃດມັນໄດ້ເຮົາກໍໃສ່ ແລ້ວກໍຕາມຄືນອີກເລີຍ. ນີ້ ເອົ້າ ແຕ້ມທີສີ່ມາອີກແລ້ວພີ່ນ້ອງເອີຍ. ໂອ້ ໂຕນີ້ຮັກໂຕນ້ອຍເດີ ໂຕນີ້ເດີ. ແຕ້ມທີສີ່ ໂຕນ້ອຍແອະໂຕນີ້. ເອົ້າ ນຳມັນ. ໂອ້ ເພິ່ນກໍລາກໄປໄກເຕີບເນາະເພິ່ນເນາະ. ນີ້ ເອົາ ນ້ອຍກໍເອົາເພິ່ນວ່າ ໄປຄືເກົ່າ. ເກົ່າ. ນີ້ໝານເລີຍ ສີ່ແຕ້ມເລີຍ. ເປັນປ່າກວ້າງພີ່ນ້ອງເອີຍ ມັນເປັນປ່າໂຄກ. ໜູໃຫຍ່ໜ້າຈະບໍ່ມີ ມີແຕ່ໜູນ້ອຍ ເພາະວ່າມັນບໍ່ມີຄອງນ້ຳ ບໍ່ມີຫຍັງ. ໄປ ເລາະໄປຕໍ່ ຍັງຫຼາຍຫຼັງເຕີບ. ເອົ້າ ແຕ້ມທີຫ້າມາອີກແລ້ວພີ່ນ້ອງເອີຍ ເພິ່ນວ່າ ແຕ່ວ່າໜູທ້ອງຂາວຄືເກົ່າ ໜູນ້ອຍຄືເກົ່າ. ຢ່າມັນເນາະ. ເອົາ ແຕ້ມທີຫ້າເດີນີ້ ນີ້ໃຫ້ເບິ່ງຈະໆນຳກັນເລີຍນີ້. ແຕ້ມທີຫ້າມາແລ້ວ ໝານຢູ່ ໝານຢູ່ ພໍໄດ້ປີ້ງ. ນີ້ ເສຍດາຍພານຄົມເພິ່ນບໍ່ຈື່ແລ້ວມັນ. ຈັກທາງໃດເປັນທາງໃດກາງຄືນ. ໃສ່ກາງຄືນມັນຄືກັນ ບໍ່ໄດ້ໝາຍເດ້ເນາະ. ຫຼັງສຸດທ້າຍແລ້ວບໍ່ນີ້? ສະຫຼຸບວ່າຄືນນີ້ເຮົາໄດ້ຫ້າແຕ້ມເດີພີ່ນ້ອງເດີ. ນີ້ຫຼັງສຸດທ້າຍແລ້ວ. ເອົາ ຄລິບນີ້ເອົາສ່ຳນີ້ກ່ອນ. ໝານຢູ່ ໄດ້ຫ້າແຕ້ມ. ມື້ໜ້າເຮົາມາໃສ່ໃໝ່. ລໍລຸ້ນມື້ອື່ນເຊົ້າອີກ. ມື້ອື່ນເຊົ້າພານຄົມເພິ່ນຊິມາຢາມອີກ. ແຕ່ວ່າເຮົາຍັງຢາມບໍ່ຄົບເດ້ນີ້ ເພາະວ່າບໍ່ຈື່ແລ້ວມັນ. ລະທາງເມືອເຮົາກໍໄດ້ພີ່ນ້ອງເອີຍ ແຈ້ງໆພຸ້ນລະ. ອ້າວ ຄລິບນີ້ເອົາສ່ຳນີ້ເດີພີ່ນ້ອງ ໝານໆ. ພຸ້ນ ເດີ່ນກວ້າງໆ ບ່ອນເຮົາໃສ່ນະ. ເອົາປະໄວ້ຄືນ. ກັບບັດນີ້.